ሰኒ ሙያም ወሰኒ ጻብሓም ሓይሳም መተንስየትና። ዮም፣ ዮም 29 ኦክቶበር 2020 ሜላድ ወዮም 12 ረብዕ ቀዳም 1442 ህጅርየት ቱ። ናይ ዮም ፈጅር በርናምጅና ነአነብት ህሌና፣ ከቀደም አክባር ላኪን ሐብሬ ብና። እብ መናሰበትላ ዮም ከሚስ 29 ኦክቶበር 2020 ሜላድ ወዮም 12 ረብዕ ቀዳም ሰነት 1442 ህጅርየት ለልትዐየድ ዒድ መውሉድ አነቢ ዐለይሂ ሰላቱ ወሰላም፣ ምስለ ለህሌነ ዲበ መደት መዳፍዐት ገሽለት ሕማም ኮሮና ቫይረስ ለልምድት ቀደም እለ ትገብእ ለዐለት ዓደት እብ ሕበር እግል ልትዐየድ ሰበት ኢቀድር፣ ሙእምኒን ኦሮትከ ዲብ ቤቱ እግለ መናሰበት ለዒድ እግል ለዐይድ ወእግላ እብ ሕዱዳም መሽተርከት ለትፈናታ መሳጅድ ወመሻይክ ሌጠ ለትገብእ መናሰበት ለዒድ ምን ሳዐት 9 አሰቦሕ እንደ አንበታ፣ እብ ራድዮ ክርን ገቢል ወተለፍዝዮን ክምሰሌሁመ እብ ሬድዮ ኑማ ወሬድዮ ዘራ መባሽር ለልትሐላለፍ በርናምጅ ረስሚ እግል ልታብዖ ነአትፋቅድ። መክተብ ዳር እፍታእ ቀድያት እስላም። ዲብ አክባር እግል ንትዐደ ከሰልፍ ለዐበየ ርእሱም። ዲብ አቅሊም ግብለት ፊራሮ መራቀበት አንበጣ እብ መዓወነት ትርድት ዲበ ለአተላሌ ዲብ ለሀላ ወቅት ሐረስቶት እብ ሸፋግ እክሎም እግል ለአቱ ሊከት ቀደመት። ዲብ በጉ ምዴርየት ሐጋት ዕልብ ናይላ ዲብ መአሰሳት ዓፍየት ለወልዳ ዐመሲ እብ 42 ምእታይት ክምሰል ወሰከት ሸርሐ። ከዝነት መጋብሀት ኮቪድ 19 እግል ረዘቆት 100,000 ናቅፋ ተበረዐት ተህየባ። እት ምዴርየት ሰረጃቃ ወዐረዛ 10 ሚልዮን ናቅፋ እግል ሕጉዛት ዓኢላት ካፈላ። ምን አክባር ካርጅ ህዬ፣ ገሽለት ኮሮና ቫይረስ ዲብ ድወል ኤሮጳ ትደቀብ ክምሰል ህሌት ሸርሐ። ለዲብ ፍንጌ አርሜንያ ወአዘርባይጃን ገብእ ለሀላ መትባዳል ዘብጥ ለአተላለ ሀላ። ኢራን ዩራንየም ለአጠውር ዲቡ አካናት ዲብ ሐንተ ምድር ትበነ ክምሰል ህሌት ተአመረ። ለዐበይ አርእስ አክባር ቱ እግል ሰመ ጸንሐኩም፣ ተፋሲሉ እንደ ተለ ልትቀደም። እት አቅሊም ግብለት ፊራሮ መራቀበት አንበጣ እብ መዓወነት ትርድት ዲብላ ተአተላሌ ዲብ ለህሌት ወክድ ሐረስቶት እብ ሻፍግ እክሎም እግል ለአቱ ሊከት ቀደመት። ምን ኢትዮጵያ እንደ ተዐዳ ዲብ ለትፈናተየ ምዴርያት አቅሊም ግብለት ለትረአ ወራር ዕሽል አንበጣ እግል ራቀቦት ገብእ ለህሌት ፊራሮ ሕበር፣ እበ ለትነዘመት መዳፍዐት ሸዐብ አንፋር ቅዋት ድፋዕ እዳራት ወሰብ መቅደረት ሐርስ፣ እብ ደረጀት ውቅል ለአተላሌ ክምሰል ሀላ መክተብ እዳራት ናይለ ምዴርያት አትአመረ። ምን ዮም 20 እስክ ዮም 27 ኦክቶበር እት ምዴርያት ድባርዋ፣ መንደፈራ፣ ዐዲ ኳላ፣ እምነ ሐይሊ፣ ሰናዕፈ ወዐዲ ቀይሕ ዲብ 19 አካናት ወራር ዕሽል አንበጣ ክምሰል ትረአ፣ ሐቆለ ትነሰአት ምስዳር ሻፍገት ረሽረሾት ስም ህዬ፣ ዲብ ምድር ሐርስ ወቀትሪት መደረት ዐባይ እንዴ ኢለአጀሬ፣ ዲብ ሐንተ መራቀበት ለአተ ክምሰል ሀላ ለመካትብ እብ ተውሳክ ሐበረው። እምበል እሊ፣ ምን ክፍለት ናይ እሊ ወሬሕ ጎና ምን ኢትዮጵያ ለልትዐዴ ትሉሉይ አምዋጅ ዕሽል አንበጣ እት ምዴርያት ጽሮነ ወማዐይኒ ልትረኤ ክምሰል ሀላ ለሸርሐት ለሐብሬ፣ እብ መካይን ወሞተራይዝድ ለአተላ ፊራሮ ረሽረሾት ስም እግል ራቀቦቱ ለኢለአትካርም ለትነዘመ ሸቅል ለአተላለ ክምሰል ሀላ ተአመረ። አስክ እላ ዲብ አቅሊም ግብለት አንበጣ ዓሽል ዲብ ለዐላ እብ ዓመት ዝያድ 5000 ሄክታር ዕዉት ድድ ባልዒን ናይ ረሽረሾት ስም ወራታት ክምሰል ገብአ ዲቡ፣ መክተብ ውዛረት ሐርስ እት አቅሊም ግብለት እብ ተውሳክ ሐበረ። ዲበ ናይ መራቀበት ሽቅል ሸዐብ ሐብረ ሻፍገት ዲብ ሓለፎት ልግበእ ወዲብ ጋብሆቱ ዲብ ለገብእ ለሀለ ጅህድ ለአርእየ ለሀለ መሻረከት ዛይደት፣ ግላ እብ አንፋር ቅዋት ድፋዕ ወሰብ መቅደረት ሐርስ ገብእ ለሀላ ናይ ረሽረሾት አሽቃል ቅወት ጋብእ እግለ ክምሰል ሀላ ተአመረ። መክተብ እዳረት አቅሊም ግብለት ዲብ ደንጎባ ወራር አንበጣ ዲብ ራቀቦት ዲብለ ገብእ ለሀለ ሽቅል ትሩድ ሻርኮ ለህለው ኩሎም ጀሃት ወሸዐብ ሐቆለ ሐመዳ፣ ሐረስቶት ምን ግርሆም እንዴ ኢልትፈንተው መታብዐቶም እግል ለአተርዶ ወባሽል ለሀለ እክሎም ህዬ እግል ልከምክሞ አትፋቀዳ። እት እዳረት ደዋይሕ በጉ ምዴርየት ሐጋት ዕልብ ናይላ ዲብ መአሰሳት ዓፍየት ለወልዳ ዐመሲ ምስለ ናይለ ሐልፈት ሰነት ዲብ ልትርኤ እብ 42 ምእታይት ወሱክ ክምሰለ ረአት ሸርሐ። እምበል እሊ፣ መራዐየት ቀደም ወሊድ እብ 13 ምእታይት ዐቦት ክምሰል ሰጀለት ለሐብሬ እብ ተውሳክ ተአክድ። መስኡል መርከዝ ዓፍየት በጉ ሴድያይ ኔርስ ዐይናለም እግል ኤሬነ ዲበ ለሀበየ ሐብሬ፣ ለስጅልት ለህሌት ዐቦት ፍገሪት ናይለ ገብአ ትሩድ አትፋዝዖት ክምሰልተ ሐቆ ለሸርሐ፣ እበ ለአትነዘመት መሻረከት ወዶር እዳራት ወስካን መብነ ናይላ መርከዝ ዓፍየት አሳናይ አሳሲ ክምሰል ገብአ ዲበ ሐበረ። ምላርየት እግል ራቀቦት ለገብአ ጅህድ ዛሂረት ለሕማም እበ ብዞሕ ክምሰል ነቅሰት ለሐበረ ሴድያይ ኔርስ ዐይናለም፣ ኩለን ደገጊት ናይለ እዳረት ደዋዬሕ መትነፈዐት መጅተማዕ ለአሳሰ ነዳፈት ድዋር ጋብአት ክምሰል ህለየ ወድሐ። መርከዝ ዓፍየት በጉ እግል 11 ደገጊት ናይለ እዳረት ደዋዬሕ ወገሌ ደገጊት ምዴርየት ዔለ በርዕድ ከደማት ዓፍየት ለልሀይብ መርከዝ ቱ። እግል ረዘቆት ከዝነት መጋብሀት ኮቪድ 19 እትሊ አሌላት እሊ፣ እብ አፍራድ፣ እብ መሓብር ወመአሰሳት ዝያድ 100,000 ናቅፋ ተበረዓት ክምሰል ገብአ፣ ውዛረት ዓፍየት አስክ ኤሬነ እተ ለለአከተ ሐብሬ አፍሀመት። ተቅሪር ምን መንሱር ዐስማን። እብ አሳስ ለተቅሪር፣ ሸቃላ ፈርዕ ስያሐት አቅሊም ጋሽ በርካ፣ ምን ናይ ሸህርየት መህየቶም 35,983 ናቅፋ፣ መሕበር ናጽነት ሽብህ መዲነት ኩዓቲት ምዴርየት ማይ ዓይኒ፣ 9,979 ናቅፋ፣ ሸቃላ እዳረት ምዴርየት እምኒ ሐይሊ፣ 8,032 ናቅፋ፣ ረውደት ወንጌላይት ሉተራይት ከኒሰት፣ 7,849 ናቅፋ፣ ሸቃላ እዳረት ምዴርየት ማይ ዓይኒ፣ 7,222 ናቅፋ፣ ፍንዱቅ ከባል ኢንተርናሽናል ህዬ፣ 2,369 ናቅፋ ትበረዐው። ክምሰልሁመ መሕበር መትሰዳዳይ በዓለ ማርያም አስመራ ወመርሐኖ፣ 3,000 ናቅፋ፣ ፍንዱቅ ዐዲ ኳላ፣ 2,000 ናቅፋ፣ መአሰሰት ፍገሪት እስምንቲ ወሐጺን አሰይዳ ዑቅበ አርአያ፣ 2,000 ናቅፋ፣ መሕበር መትሰዳዳይ ቅዱስ ሚካኤል ብርኪቶ ስካን አስመራ፣ 1,500 ናቅፋ፣ መሕበር መትሰዳዳይ ቅዱስ ሚካኤል ውላድ አዛይሓ ስካን አስመራ፣ 1,500 ናቅፋ፣ መሕበር መትሰዳዳይ ቅዱስ ሚካኤል ስካን ጾሮና፣ 1,000 ናቅፋ፣ ክምሰልሁመ ድካን ሐዳስ በላይ፣ 1,000 ናቅፋ ትበረዐው። እምበል እሊ፣ መሕበር መትሰዳዳይ ኪዳነ ምህረት ስካን አስመራ፣ 2,000 ናቅፋ፣ ከኒሰት መድሃኔ ዓለም ፎርቶ፣ 1,977 ናቅፋ፣ መሕበር ማርያም ጽዮን ውላድ ዐዲ ሐውያ መራጉዝ ስካን አስመራ፣ 1,000 ናቅፋ፣ መሕበር መትሰዳዳይ አቡነ አረጋዊ ጨርሒ፣ 1,000 ናቅፋ፣ መጥዓም አተሽም አርአያ ዐዲ ሰግዶ፣ 2,000 ናቅፋ፣ መአሰሰት ዝቤ ወአስነዮት ከህረበት ወኤሌክትሮንያት ቬኑስ ገብረትንሳኤ፣ 1,000 ናቅፋ፣ መሕበር ሰብ ሽሕነት መካይን ስምረት ህዬ፣ 2,000 ናቅፋ፣ እት ሕሳብ ወጠንያይት ባንከት አተው። ክምሰልሁመ መአሰሰት ጣሑነት እምሃ ጽዮን እት ምዴርየት ማይ ዓይኒ፣ 2,979 ናቅፋ፣ መሕበር ጨዓሎ ሀዳድም ምዴርየት ማይ ዓይኒ፣ 1,979 ናቅፋ፣ መአሰሰት FNDM ኮሌክሽን፣ 1,500 ናቅፋ ትበረዐው። ዲብ አቅሊም ግብለት ምዴርየት ሰረጃቃ ወአቅሊም፣ ዲብ አቅሊም ምግብ ምዴርየት ሰረጃቃ ወአቅሊም ግብለት ምዴርየት ዐረዛ እብ ሸዐብ ለትፋገረ ሐድ ሰር ሚልዮን ናቅፋ ሰዳይት እግል ሕጉዛት ዓኢላት፣ ዓኢላት ሹሀዳ ወምስኩናም ጀሃት ካፈለት። እብ አሳስለ ሐብሬ ወካይል ኤሬና ዲብ ምዴርየት ሰረጃቃ እዳረት ደዋይሕ ወኪ፣ እብ ሰብ ውዳይ ስን ለተሀየበት ዝያድ 400,000 ናቅፋ እግላም እብ እዳረት ለትፈረገው ሕጉዛም ትካፈለት። ዲብ ምዴርየት ዐረዘ ህዬ ሸቃለ ሕኩመት ምን ናይ ወርሕ ማህየቶም ለአትፋገረው 83,000 ናቅፋ ክምሰሌሁመ፣ እብ ለትፈናተው ጀሃት ለአትፋገረት 15,500 ናቅፋ እግል ዓኢላት ሹሀዳ ተሀየበት። እምበል እሊመ፣ ኤሪትሪን ዩናይትድ ወርልድ ዋይድ፣ EPLF 1 ለልትበህል ሐሽም ዲበ ለሸቀ ዲቡ አካናት፣ 3,761 ዩሮ እግል ዓኢላት ሹሀዳ ክምሰል ትበረዐው ምን ሰፋረት ኤሪትርያ ዲብ ብሪጣንያ ወቅብለት አየርላንዳ ለበጽሐተነ ሐብሬ ተፍህም። እላ ዲብ ኩሉ ድዋራት ዐድና ትገብእ ለህሌት ሰዳይት እግል ሕጉዛት ጀሃት መትሰዳዳይ ዐድ ሕድ ለአሳሳ ዓዳት ወነባሪ ሸዐብ ኤሪትርያ ለተርኤ ክምሰልታ ልትአመር። እላ ክርን ገቢል ኤሪትርያ ምን አስመራ ተ። አክባር ካርጅ። ዲብ ድወል ኤሮጳ ካልኣይ ሞጅ ገሽለት ኮሮና ቫይረስ ፈርሀት ዐባይ ካልቅ ዲበ ለሀለ ዲቡ ወክድ፣ ሕኩማት ፈረንሳ ወአልማንያ እርሁያቱ ለጸንሐያ ሐዝር መኔዕ ወንዛም መትራያም እጅትማዒ ምን ሐዲስ እግል ለአደቅባሁ ስታት ክምሰል አፍገረያ ትሸርሐ። ሕኩመት ፈረንሳ እግል መደት ክልኤ ሳምን ለጸኔሕ ሐዝር ሐረከት ወድቁብ ንዛም መትራያም እጅትማዒ ማሌ ዮም 28 ኦክቶበር ክምሰል ዐለነት ተአመረ። እተ ለሐልፈት ሳምን ሕኩመት ፈረንሳ ዲብ መዲነት ፓሪስ ወብዕዳት ሰማን ዐባይ መዳይን ናይለ ዐድ ለዐለነቱ ሐዝር ናይለ ጸኔሕ እት አብያት ወብዕድ ዲብ መራቀበትለ ገሽለት ለትትሐመድ ፍገሪት ክምሰል ኢትረከበት ምኑ ለትሐብሮ ሰብ መቅደረት ዓፍየት ናይለ ዱለት፣ ሸዐብ ዲብ ዓያድ ሜላድ ወሰነት ሐዳስ ጀላብ እግል ልትሐረክ ዲብ እሊ ወክድ እሊ ምስዳራት ትሩድ እግል ልትነሰእ ክምሰልቡ ሊካሆም ቀድም ሀለው። ዲብ ፈረንሳ እትለን ለሐልፈየ አምዔላት ዲብ ክል አምዕልከ ዝያድ 50,000 ሐዳይስ ሐማይም እብ ቫይረስ ኮሮና ለልትጸበጦ ክምሰል ህለው ተቃሪር ዲብ ለሐብሮ፣ ዓመተን ዕልብ ናይላ እብ ኮሮና ቫይረስ ለሐመው ዲበ ዐድ ዝያድ 1,200,000 ክምሰል በጽሐው፣ ዝያድ 35,500 ህዬ ክምሰል ሞተው ተቃሪር ወዴሕ። እምበል እሊ፣ ረኢሰት ሕኩመት አልማንያ አንገላ መርከል እግላ እብ ለትአስፍ ደረጀት ወስክ ለሀላ ካልኣይ ሞጅ ገሽለት ኮሮና ቫይረስ እግል ራቀቦት ምስዳራት ትሩድ እግል ልትነሳእ ዲብ ምጅልስ ናይለ ዱለት ይማም ክምሰል ቀደመት ሸርሐ። እብ አሳስ ተቃሪር ለደውለት፣ አካናት፣ መጣዕም ወገሃዊ ለመስለ ሄይበት ከደማት ላተን ሙአሰሳት እግል ልደበአ፣ መዋጥኒን ለኢተትሐዜ ሐረከት እንደ አብጠረው ዲበ ለህለው ዲበ አካናት እበ ለትትቀደሮም ዲብ አብያቶም እግል ልጽንሖ ክምሰሌሁማ ምን ድዋራት አብያቶም እግል ኢሊሪሞ ለከምክም ሐዝር ዲበ መጽአ አምዔላት ዲብ ፍዕል እግል ልውዐል ክምሰል ቀድር ልትሐበር። እሊ ትሩድ ምስዳራት ዲብ እቅትሳድ ድወል ኤሮጳ እብ ቀሊል ለኢትትርኤ ደማር ድቅብት እግል ለአትለ ክምሰልቱ ሰብ መቅደረት እቅትሳድ ጌማሞም ለህይብ ህለው። ዲብ ድወል ኤሮጳ እትለን ለሐልፈያ ሰብዕ አምዔላት ሌጠ ዝያድ 1.3 ሚልዮን ነፈር እበ ሕማም ክምሰል ጸበጠው ለሸርሖ ተቃሪር፣ ዕሙማይ ዕልብ ዲብ ድወል ኤሮጳ እበ ሕማም ለጸበጠው ዲብ 8,900,000 ነፈር ክምሰል ወሰከ፣ ዕልብ ሞት ህዬ እብ 40 ምእታይት እንደ ወሰከ፣ ዝያድ 256,000 ነፈር ክምሰል በጽሐ ወድሖ። ዲብ ፍንጌ አርሜንያ ወአዘርባጃን ለገብእ መትባዳል ለክፍ ስላሕ ክቡድ ወሚሳይላት፣ ምን ማሌ ለሃ ዮም 27 ኦክቶበር እንደ አንበታ እብ ለትደቀበት ደረጀት ለአተላለ ክምሰል ሀለ ተሐበረ። ለሐርብ ሐቆላ ዲብ ዮም 26 ኦክቶበር እብ ዜረኖት አሜሪከ ለትበጽሐት እትፋቅዮት አብጠሮት ዘብጥ እግል መደት ሳዖታት ሃድእ መስል ምንመ ዐለ፣ ምን ሐዲስ እብ አንበቶት ላኪን ለልአስፍ ጋር ጋብእ ክምሰል ሀለ ትሸርሐ። ክልኢተን ለድወል እበ ኪደት ናይለ እትፋቅየት ኖስ ኖሰን አድሕድ ለሐምየ ህለየ። ሕኩመት አርሜንያ እግላ እብ ሐዲስ እምቡት ለሀላ እግል ልትገመ እግልኩም ትሳምሑኒ፣ ሕኩመት አሜሪካ እግላ እብ ሐዲስ እምቡት ለሀላ ሐርብ እንደ ትቃወመት፣ እብ ሸፋግ እግል ልብጠር ዲብ ተሐብር፣ ዲብ ዮም 27 ኦክቶበር ዲብ ህንድ ዝያረት ሽቅል ለወዳ ስክርቴር ቀድያት ካርጅየት አሜሪካ ማይክ ፖምፔዮ ዲብ መዲነት ኒው ደልሂ ምስል ሜርሐት ክልኢተን ለድወል እብ በንበኖም ገጽ እብ ገጽ ክምሰል ሀድገ ምስሎም ተአመረ። ምስል ርኢስ ውዘራእ አርሜንያ ኒኮል ፓሺንያን ወርኢስ አዘርባይጃን ኢልሃም አልየቭ ዲብላ ወደዩ ህድግ፣ ስክርቴር ቀድያት አሜሪካ፣ ክልኢተን ለድወል ለትበጽሐት እትፋቅየት አብጠሮት ዘብጥ እግል ለሐሽማ ወእግል ልትቀየደ እባ ወእት ፍንጌሀን ለህሌት ኢመፋሀመት እብ ጅህድ ዲፕሎማሲ ሐል እግል ትርከብ ምስዳራት እግል ልንሰአ የመመ። ኦሮት ወሬሕ ዋዲ ለሀላ ሐርብ አርሜንያ ወአዘርባይጃን እብ ህድግ ዲፕሎማሲ ሐል እግል ልርከብ መንገአት እግል ትትከሰት፣ እብ ዜረኖት ሩስያ ክልኤ መረት ለትበጽሐት እትፋቅየት አብጠሮት ዘብጥ ሳዖታት ዲብ ለኢተምም ወቅት ክምሰል ትከየደት ልትፈቀድ። ዲበ ሐርብ ምን ክልኢቶም ለጅሃት ኦሮት አልፍ ነፈር ክምሰል ሞተው ልትሸራሕ። ኢራን ወናይ ደንጎበ ከበር። ኢራን ሐዲስ ወሐንቲ ምድር ለሸቄ ዩራኒየም ለልጠወር ዲቡ መብነ ትበኔ ክምሰል ህሌት እድንያይት ልጅነት መራቀበት ጣቀት ኒኩለስ ሐበረት። ለዱለት እግል እለ ምስዳር ሐዳስ ነስእ ለህሌት ዲበ ለሐልፈ ቅሩብ አውርሓት ዩራኒየም ጠውር ዲቡ ክምሰል ዐለት ለተሐበረ አካናት ብቆት መትፈጃር ሐቆለ ጀሬት ዲቡ ቱ። እግለ ብቆት አመት አለበ ለጀሬት ታ ዲብ ትብል ለሸርሐተ ኢራን፣ ምን ፍሬ ህጁማት ደማነት ለቡ ዲብ ሐንቲ ምድር ዩራኒየም ለልጠወር ዲቡ አካናት በነ ክምሰል ህሌት ዲብ ተሐብር ጻንሐት ተ። ምናተ ኢራን እብ ሰበብላ እላ ትትበነ ክምሰል ህሌት ለሸርሐታ መአሰሰት ሐዳስ እስክ እላ ሐብሬ ካፍየት ኢሀበት። በርናምጃት ኒኩለስ እግል ኢራን ምስል ድወል ምውዳቅ ጸሓይ ዲብ መትሐዋራር ኩሩየ ለሀላ ሰበብ ክምሰልቱ ለሸርሖ ተቃሪር፣ ዲብለ በርናምጅ ወድዩ ለህሌት ጅግራ እግለ ህሌት ሓለት ዝያደት እግል ልኬልመ ክምሰል ቀድር ጌማሞም ለሀይቦ። እብለ ቅድየት እላ፣ ዲብ ኢራን እምበል አትካራም መነዕ ዲብ ትወዴ ለጸንሐት አሜሪካ፣ እግል እለ ሐዲስ ተጠውራት እብ መትአያስ ውቁል ታብዑ እግል ተሀሌ ክምሰል ትቀድርመ ሸክ ሀላ። እዳረት ረኢስ ዶናልድ ትራምፕ እግል በርናምጃት ኒኩለስ ኢራን ተምዊል ወዱ ክምሰል ጸንሐው ለሸኬቶም፣ መሸክወት ለቀደመት ዲቦም ውዛረት ጣቀት ናይ ኢራን ለትትረከብ ዲበን ብዝሓት መአሰሳት ናይለ ዱለት፣ እትለን ለሐልፈየ ሰለስ አምዔላት መኔዕ ክምሰል ወዴት ዲበን ለልዘከር ቱ። ሕሳም መተንስየትና እግል ዮም ፈጅር ዱሉይ ለዐለ አክባር ዐድ ወካርጅ ዲብለ ተማም።